ସତେ ଗୋ। ତାପରେ ଆର୍ ଗୁଟେ କଥା କହେମା, ହେଁ, ଯେ ଆଜ୍ଞା ଗୁଟେ ପଚରେଇଛନ୍, କାଣା ଜାନିଛୁ? କାଣା? ପାଞ୍ଚଟି ସତୀର 15 ପତି। ବୁଝି ପାରୁଛ? ହେଲେ ସେଥିରେ କାଁ ହେଇଛେ? ନଥିବେ ସେଥିରେ ଦ୍ରୌପଦୀ ଆର୍ କୁନ୍ତୀ। କୁନ୍ତୀକେ ଛାଡ଼ିକରି, ଦ୍ରୌପଦୀକେ ଛାଡ଼ିକରି, ହେଁ, 15ଟା ପତି, ତିନଟା ସତୀରେ 15ଟା ପତି। ଆଜ୍ଞା ପଚରିଛନ୍। ତାହେଲେ କହେମା, ହେଁ? ଆଗୋ ପ୍ରଥମ ସତୀର ନାମ, ଆଗୋ ପ୍ରଥମ ସତୀର ନାମ, ଆର୍ ଗଙ୍ଗା ତାର ନାମ। ଆଜ୍ଞା, ପ୍ରଥମ ସତୀର ନାମ, ଗଙ୍ଗା ତାର ନାମ। ଆଗୋ ଗଙ୍ଗାଙ୍କର ପାଞ୍ଚ ପତି, ଆର୍ ଗଙ୍ଗାଙ୍କର ପାଞ୍ଚ ପତି, ମନ ଦେଇ ଶୁଣ। ବାବୁରେ, ଏକ ପତି ଶିବ ଜାଣ, ବାବୁରେ, ଏକ ପତି ଶିବ ଜାଣ, ବିଷ୍ଣୁ ଦୁଇ ଜାଣ। ଆର୍ ବରୁଣ ଯେ ତିନି ହେଲା, ମନ ଦେଇ ଶୁଣ। ଆଜ୍ଞା, ଚତୁର୍ଥ ଯେ ଶାନ୍ତନୁ, ଆଗୋ ଚତୁର୍ଥରେ ଶାନ୍ତନୁ ଯେ, ବାବରେ ପଞ୍ଚମେ ସୌରୀ। ବାବରେ ପାଞ୍ଚ, ବାବରେ ଦେଖ ପାଞ୍ଚ ପତି ଅଟେ ବାବୁ ଏହି ଗଙ୍ଗା ନାରୀ। ବାବରେ ପବିତ୍ର ଯେ ଗଙ୍ଗା ଜଳ ସେ ଅଟଇ ସତୀ। ଆଗୋ ପୂଜା ଅର୍ଘ୍ୟ ବେଳେ ସେହୁ ଅଟେ ମହାସତୀ। ବାବରେ, ଇଟା ଗୁଟେ ସତୀରେ ପାଞ୍ଚଟା ପତି ହେଲା। ହେଁ? ତାପରେ ଦୁଇ ନମ୍ବର ସତୀକେ ଯିମା। ବାବରେ ଦ୍ୱିତୀୟରେ ସତୀ ଅଟେ, ଆର୍ ଦ୍ୱିତୀୟରେ ସତୀ ଜାଣ, ଏକ ବଳା ଯେ ପାର୍ବତୀ। ଆର୍ ଦ୍ୱିତୀୟ ସତୀର ନାମ ଏକ ବଳା ଯେ ପାର୍ବତୀ। ବାବରେ ବ୍ରହ୍ମାଙ୍କ ସ୍କନ୍ଧରୁ ଜାଣ, ବାବରେ ବ୍ରହ୍ମାଙ୍କର ଅଙ୍ଗୁ ଜାଣ, ଏ ପଞ୍ଚପତି ଜନ୍ମିଛନ୍ତି। ଏ ପଞ୍ଚପତି ଜନ୍ମିଛନ୍ତି। ବାବରେ, ଦୁଇ ନମ୍ବର ପତି, ଦୁଇ ନମ୍ବର ସତୀ କିଏ? ଏକ ବଳା ପାର୍ବତୀ। ସେ ଏକ ବଳା ପାର୍ବତୀ, ତାଙ୍କର ପାଞ୍ଚଟା ପତି। ଆର୍ ସେ ପାଞ୍ଚଟା ପତି କିଏ? ବ୍ରହ୍ମାଙ୍କର ଅଙ୍ଗରୁ ଜନ୍ମ ହେଇଥିଲେ କିଏ? ଆଗୋ ପଞ୍ଚବସୁ ଜନ୍ମ ହେଲେ, ଆର୍ ପଞ୍ଚବସୁ ଜନ୍ମ ହେଲେ, ବାବରେ ତାଙ୍କୁ ଆବରିଲା। ଆର୍ ପଞ୍ଚବସୁଙ୍କୁ ସେ ସତୀ ଏ ପତିପଣରେ ବରିଲା। ବାବରେ ତାଙ୍କ ପାଞ୍ଚ ବସୁ ପାଞ୍ଚ ପତି, ବାବରେ ହେଲେ 10 ଜଣ। ବାବରେ ଆଉ ଏକ ସତୀ ନାମ ଶୁଣ ଦେ, ଆର୍ ଶୁଣ ଦେ ମନ। ବାବରେ ତୃତୀୟରେ ସତୀ ଅଟେ ମନ୍ଦୋଦରୀ ରାଣୀ। ବାବରେ ତୃତୀୟରେ ସତୀ ଅଟେ ମନ୍ଦୋଦରୀ ରାଣୀ। ଆଗୋ ତାହାଙ୍କର ପାଞ୍ଚ ପତି, ତାହାଙ୍କର ପାଞ୍ଚ ପତି, ଶୁଣ ହୋ ସୁଜ୍ଞାନୀ। ବାବରେ, ତ ତାପରେ ମନ୍ଦୋଦରୀଙ୍କର ପାଞ୍ଚଟା ପତି। ସେଟା କିଏ କିଏ? ଆଜ୍ଞା, ପ୍ରଥମ ପତି ଅଟନ୍ତି ତାହାଙ୍କ ରାବଣ। ବାବରେ, ମନ୍ଦୋଦରୀଙ୍କର ପତି ପ୍ରଥମେ ରାବଣ। ବାବରେ, ତୃତୀୟରେ ସନକ ଯେ, ତୃତୀୟରେ ସନକ ଯେ ଅଟେ ଋଷି ପୁଣ। ବାବରେ, ଯେନ୍ ସନକ, ବାବରେ, ତ ସନକ, ସନାତନ ଏବଂ ସୌରେନ୍ଦ୍ର ବୋଲି ଯେନ୍ ତିନିଟା ଋଷି ଥିଲେ, ଇ ଋଷିମାନଙ୍କର ବ୍ରହ୍ମ ଯେତେବେଳେ ମନ୍ଦୋଦରୀ ଖାଇ ଦେଇଥିଲା, ସେ ମନ୍ଦୋଦରୀ ଯେନ୍ ଖାଇ ଦେଇଥିଲା ସେ ବ୍ରହ୍ମ, ସେ ବ୍ରହ୍ମରୁ ସୀତା ଦେବୀ ଜନ୍ମ ହେଇଥିଲେ। ତେଣୁକରି ସେ ତିନିଟା ଋଷିଙ୍କର ଯେତେବେଳେ ବ୍ରହ୍ମ ଖାଇଥିଲା ସେ ତିନି ଋଷି, ବାବରେ, ଇମାନେ ହେଲେ, ତେଣୁକରି କାହାର ପତି ହେଲେ? ମନ୍ଦୋଦରୀର ପତି। ଏଇ ତିନିଟା ଋଷି ହେଲେ ଏବଂ ରାବଣ କେତେଟା? ଚାରିଟା ହେଲା। ଏବଂ 5 ନମ୍ବର କିଏ ହେଲା? ବାବରେ, 5 ନମ୍ବର କିଏ? ବାବରେ, ପଞ୍ଚପତି ଅଟନ୍ତି ଯେ, ବାବରେ, ନାମ ବିଭୀଷଣ। ବାବରେ, ବିଭୀଷଣକୁ ସେ ବିଭା ହୋଇଥିଲେ ପୁଣ। ବାବରେ, ରାବଣ ଅନ୍ତେ ସେ ଜାଣ ତାକୁ ବିଭା ହେଲେ। ଆରେ ଲଙ୍କା ନଗରୀ ରାଣୀ ହୋଇ ମନ୍ଦୋଦରୀ ଥିଲେ। ବାବରେ, ଏହି ତିନି ସତୀଙ୍କର, ଆରେ ଏହି ତିନି ସତୀଙ୍କର ବାବରେ, 15 ଯେ ପତି। ଆର୍ ବୁଝାଇ କହିଲି ଆଜ୍ଞା, ଶୁଣୁଥିବ ମତି। ଏଟା କହୁଛେ, ଏଟା ହେଲା ପାଞ୍ଚ। ଏଟା ଗୁଟେ ଗଲା। ବାବରେ, ତିନିଟା ସତୀରେ 15ଟା ପତି। ହଏ, ହଏ। ଏଟା ଗୁଟେ ଗଲା। ଗଲା। ଆଉ ଗୁଟେ କାଣା ଅଛି? ଲିଷ୍ଟ ଫାଡ଼। ବାବରେ, ବିଶ୍ୱକର୍ମା କେଭେ ଜନ୍ମ ହେଇଥିଲେ? ହଏ। ଏବଂ ସଭେ କହୁଛନ୍ ରାଧେ ରାଧେ, ଆର୍ କୃଷ୍ଣ କାହିଁକି କହୁଛନ୍ ଅଧେ ଅଧେ? ହଏ, ହଏ। ହେଁ? ଆଜ୍ଞା। ବାବରେ, ଆମେ ଦୂତୀକେ ଫେନ୍ ପ୍ରଶ୍ନ କର୍ମା, ସେ ଦୂତୀ, ଆକ୍ଚୁଆଲି ମାଇକି ଆମର ଯେ କହେବେ। ହଁ। ବାବରେ, ସଭେ କହୁଛନ୍ ରାଧେ ରାଧେ, ଆର୍ କୃଷ୍ଣ କହୁଛନ୍ ଅଧେ। ବାବରେ, ତ ଯେତେବେଳେ କୃଷ୍ଣ ଭଗବାନ ଗାଈ ଚରଉଥିଲେ, ଏନ୍ତା ବତରେ କିଏ କିଏ ବିହା ହଉଥିଲେ? ରାଧା ଏବଂ ଚନ୍ଦ୍ରସେନା। ରାଧା ଏବଂ ଚନ୍ଦ୍ରସେନା ଯେତେବେଳେ ବିହା ହଉଛନ୍, ଏଇ ସମୟରେ ବାବରେ ଋଷିଙ୍କର ବାକ୍ୟରେ ବାବରେ ଚନ୍ଦ୍ରସେନାକେ ଯଦି ବିହା ହେବେ, ବାବରେ ତାର ମୃତ୍ୟୁବରଣ ଅଛେ ବୋଲି ଯେତେବେଳେ ଚିନ୍ତା କଲେ, ତେଣୁକରି ବାବରେ ଚନ୍ଦ୍ରସେନା ସହିତ ନାଇଁ ବିହା ହେଇକରି ହେଲା, ଖଡ଼ି ପାଞ୍ଜି ସବୁ ଲଗ୍ନ ବାଗ୍ନ ଖୋଜି ଯାଇଥିଲା, ହେଲା, କିନ୍ତୁ ଚନ୍ଦ୍ରସେନାକେ ବାବରେ ରାଧା ବିହା ନାଇଁ ହେଲେ। ଆର୍ କାହାକେ ବିହା ହେଇଥିଲେ? ବାବରେ କୃଷ୍ଣ ଭଗବାନକୁ ବିହା ହେଲେ। ତ ତେଣୁକରି ବାବରେ ତାଙ୍କର ଆତ୍ମାଟା କୃଷ୍ଣ ଠାନେ ଅଧା ଅଛେ ଏବଂ ଚନ୍ଦ୍ରସେନାଙ୍କ ଠାନେ ଅଧା ଅଛେ। ତେଣୁକରି ସେମାନେ କହୁଛନ୍, କୃଷ୍ଣ ନିଜେ ଜାନିଛନ୍ ବାବରେ ଯେ ଚନ୍ଦ୍ରସେନା ତାଙ୍କର ପତି। ବୁଝିପାରୁଛୁ? ତେଣୁ ଚନ୍ଦ୍ରସେନା ତାଙ୍କର ପତି, ତେଣୁ ଏବଂ ନିଜେ କୃଷ୍ଣ ଭଗବାନ ତାଙ୍କର ପତି। ତେଣୁକରି ସେ ତାଙ୍କର ଆତ୍ମାଟାକେ ବିବାହ କରିକି, ତେଣୁକରି କୃଷ୍ଣ କହିଛନ୍, ସେ ହଉଛନ୍ ଅଧେ ଅଧେ। ତେଣୁକରି ଗୁଟେ ଗୀତଟେ ଅଛି ବି, ଏ କୃଷ୍ଣ ଅଧା ହେଲେ ମୁଇଁ ତ ଅଧା, କୃଷ୍ଣ ଅଧା ହେଲେ ମୁଇଁ ତ ଅଧା ଗୋ। ନାଁ ରାଧା, ମୁଇଁ ସେ ରାଧା ଗୋ, ମୋର ନାଁ ରାଧା। କୃଷ୍ଣ ଅଧା ହେଲେ ମୁଇଁ ତ ଅଧା, କୃଷ୍ଣ ଅଧା ହେଲେ ମୁଇଁ ତ ଅଧା ଗୋ, ମୋର ନାଁ ରାଧା, ମୁଇଁ ସେ ରାଧା ଗୋ, ମୋର ନାଁ ରାଧା। ମୋର ନାଁ ରାଧା, ମୁଇଁ ସେ ରାଧା ଗୋ, ମୋର ନାଁ ରାଧା। ବାବୁରେ, ଇଏ ଆମର ସର୍ବାଙ୍ଗ ଶରୀର ହଉଛେ, ବାବୁରେ, ଇନେ ଜୀବ ଏବଂ ପରମ। ଆଜ୍ଞା ମାନେ, ଜୀବ ଏବଂ ପରମ ଯଦି ନାଇଁ ନ ଶରୀରରେ, ବାବୁରେ, ତାହେଲେ ପିଣ୍ଡ ବଞ୍ଚି ନାଇଁ ପାରେ। ଏଣୁକରି ଜୀବ ହେଲା କିଏ? କିଏ? ହେଁ, ଜୀବ ହେଲା ରାଧା ଏବଂ ପରମ ହେଲେ କୃଷ୍ଣ ଭଗବାନ। ଏଇ ଦୁଇ ଜଣଙ୍କର ମିଶିକିରି, ଏଇ ଦୁଇ ଜଣ ଅଧା ଏବଂ ତାଙ୍କର ଆତ୍ମା ଅଧା, ରାଧାଙ୍କର ଆତ୍ମା ଅଧା, କୃଷ୍ଣଙ୍କର ଆତ୍ମା ଅଧା ହେତୁରୁ ଆମର ଏଇ ଜୀବ ସଞ୍ଚାର ହେଇକିରି ପିଣ୍ଡରେ ପ୍ରାଣ ରହିଛେ। ତେଣୁକରି କୃଷ୍ଣ କହୁଛନ୍, ବାବୁରେ, ଅଧେ ଅଧେ। ଏଇଟା ଗୁଟେ ଯୁଡ଼େ ଗଲା। ତାପରେ 3 ନମ୍ବର କାଣା ହେଇଛେ? ବିଶ୍ୱକର୍ମା କେଭେ ଜନ୍ମ ହେଲେ ଏବଂ ତାଙ୍କର ପିତା ମାତାଙ୍କର ନାମ କାଣା? ବାବୁରେ, ତାହା ଟିକେ ବୁଝେଇ ଦେମା। ହେଁ, ତ ବିଶ୍ୱକର୍ମା, ହେଁ, କେଭେ ଜନ୍ମ ହେଲେ, ତାଙ୍କର ପିତା ମାତା ନାଁ କାଁ କାଣା? ହେଁ, ତାହେଲେ ବୁଝେଇ ଦେମା। ବାବୁରେ, ଦୂତୀ ଜାଣିଥା ରେ, ଦୂତୀ ଜାଣିଥା ଗୋ, ଏ ଅଟେ ବିଷମ କଥା। ଦୂତୀ ଜାଣିଥା ରେ, ସୁନା ମୋର ଜାଣିଥା ଗୋ, ଏ ଅଟେ ବିଷମ କଥା। ଏ ବ୍ରହ୍ମ ବୈବର୍ତ୍ତରେ ଗୋ ପ୍ରମାଣ ରହିଛି, ଏ ବ୍ରହ୍ମ ବୈବର୍ତ୍ତରେ ଯା ପ୍ରମାଣ ରହିଛି, ବ୍ରହ୍ମ ବୈବର୍ତ୍ତରେ ଯା ପ୍ରମାଣ ରହିଛି, ପ୍ରମାଣ ରହିଛି। ଏ କର୍ଣ୍ଣପାତି ତୁ ଶୁଣୁଥା, ଦୂତୀ ଜାଣିଥା ଗୋ, ଏ ଅଟେ, ଏ ଅଟେ, ଏ ଅଟେ ବିଷମ କଥା। ବାବରେ, କାହିଁ ଜାଣିଛୁ? ଆଗୋ ବ୍ରହ୍ମା ବିଷ୍ଣୁ ମହେଶ୍ୱରରେ ସଜନୀ ତିନି ଭାଇ ଜନ୍ମ ହେଲେ। ବ୍ରହ୍ମା ବିଷ୍ଣୁ ମହେଶ୍ୱର ଗୋ ସଜନୀ ତିନି ଭାଇ ଜନ୍ମ ହେଲେ। ଆର୍ କ୍ଷୀର ସମୁଦ୍ରରେ, କ୍ଷୀର ସମୁଦ୍ରରେ, କ୍ଷୀର ସମୁଦ୍ରରେ ବିଷ୍ଣୁରେ ରହିଲେ, ଶିବ ରହିଲେ କୈଳାସରେ। କ୍ଷୀର ସମୁଦ୍ରରେ ବିଷ୍ଣୁରେ ରହିଲେ, ବାବୁରେ, ଶିବ ଥିଲେ କୈଳାସରେ। ଏ ସମୟେ ବ୍ରହ୍ମା ବିଚାର କରିଲେ, ଏ ସମୟେ ବ୍ରହ୍ମା ବିଚାର କରିଲେ, ବିଚାର କରିଲେ। ତାଙ୍କର ମନେ କରି ବହୁ ଚିନ୍ତା, ତାଙ୍କର ମନେ କରି ବହୁ ଚିନ୍ତା। ଦୂତୀ ଜାଣିଥା ଗୋ, ସୁନା ମୋର ଜାଣିଥା ରେ, ଏ ଅଟେ ବିଷମ କଥା। ଦୂତୀ ଜାଣିଥା ଗୋ, ଏ ଅଟେ ବିଷମ କଥା। ବାବରେ, ବ୍ରହ୍ମା ବିଷ୍ଣୁ ମହେଶ୍ୱର ତିନି ଭାଇ ଯେତେବେଳେ ଜନ୍ମ ହେଇଛନ୍, ସେଇ ସମୟରେ ବାବରେ ବିଷ୍ଣୁ ତ କ୍ଷୀର ସମୁଦ୍ର ଯାଇକି ରହିଲେ, ଏବଂ ଦେବ ଦେବ ମହାଦେବ କୈଳାସରେ ଯାଇକି ରହିଲେ। ହେଲେ ବାବରେ, ବ୍ରହ୍ମା କେନ୍ ଜାଗାରେ ରହିବେ? କେନ୍ ଜାଗାରେ? ବାବରେ, ବ୍ରହ୍ମ ବୈକୁଣ୍ଠ ଗୋଟେ କେନ୍ତା କରି ତିଆର କରିବେ, ଆର୍ ସେ ବ୍ରହ୍ମ ବୈକୁଣ୍ଠରେ କେନ୍ତା କରି ରହିବେ ଭଗବାନ, ବ୍ରହ୍ମା ଚିନ୍ତା କଲେ। ତାପରେ କାଣା ହେଲା ଜାଣିଛ ତା? ଆଗୋ ମାନସ ପଟରୁ ପୁତ୍ର ଜନ୍ମ କଲେ, ମାନସ ପଟରୁ ପୁତ୍ର ଜନ୍ମ କଲେ। ବାବୁରେ, ବାବୁରେ, ମାନସ ପଟରୁ ପୁତ୍ର ଜନ୍ମ କଲେ, ତାର ନାମ ବିଶ୍ୱକର୍ମା। ମାନସ ପଟରୁ ପୁତ୍ର ଜନ୍ମ କଲେ, ତାର ନାମ ବିଶ୍ୱକର୍ମା। ବିଶ୍ୱକର୍ମା ଯେବେ ଜନମ ହୋଇଲେ, ବିଶ୍ୱକର୍ମା ଯେବେ ଜନମ ହୋଇଲେ, ଦେଖିଦେଲେ ମହାତ୍ମା। ଦେବଗଣ ଆସି, ଦେବଗଣ ଆସି, ଅସ୍ତ୍ର ଦେଲେ ଯାଚି, ଏ ଦେବଗଣ ମାନେ ଅସ୍ତ୍ର ଦେଲେ ଯାଚି, ଦେବଗଣ ମାନେ ଅସ୍ତ୍ର ଦେଲେ ଯାଚି, ଅସ୍ତ୍ର ଦେଲେ ଯାଚି। ଏ ଧନ ଶୁଣ ଆଉ ଏକ କଥା, ଧନରେ ଶୁଣ ଆଉ ଏକ କଥା। ଦୂତୀ ଜାଣିଥା ରେ, ଦୂତୀ ଶୁଣୁଥା ଗୋ, ଏ ଅଟେ ବିଷମ କଥା। ଆଗୋ ମାତା ନାହିଁ ପୁତ୍ର ହେଲେ ଜନମ, ଆର୍ ତାଙ୍କର ନାମ ବିଶ୍ୱକର୍ମା ଗୋ ଧନ, କର୍ମା ଗୋ ଧନ। ବାବରେ, ମାତା ନାହିଁ ପୁତ୍ର ହେଲେ ଜନମ। ମାତା ନାହିଁ, କେବଳ ଭଗବାନ ବ୍ରହ୍ମାଙ୍କର ମାନସ ପଟରୁ, ତାଙ୍କର ଅଙ୍ଗରୁ ଗୁଟେ ପୁତ୍ର ସନ୍ତାନ ଜନ୍ମ ହେଲା। ଆର୍ ସେଇ ପୁତ୍ର ସନ୍ତାନ ଜନ୍ମ ହେବାର ଦ୍ୱାରା ସବୁ ଦେବଗଣ ମାନେ ଆସିଲେ, ଆର୍ ତାଙ୍କୁ ଅସ୍ତ୍ର ମାନେ ଦେଲେ, ଆର୍ ତାଙ୍କର ନାମକରଣ କରିଦେଲେ ବିଶ୍ୱକର୍ମା। ଆର୍ ବିଶ୍ୱକର୍ମା ଯେତେବେଳେ ତିଆର କରିଦେଲେ ବା ବିଶ୍ୱକର୍ମା ଯେତେବେଳେ ଜନ୍ମ ହେଇଗଲେ, ସେଇ ବିଶ୍ୱକର୍ମାକେ ବ୍ରହ୍ମା ଆଜ୍ଞା ଦେଇଥିଲେ ପ୍ରଥମରେ। ବାବରେ, କେନ୍ ଘର ବନା ହେଇଥିଲା? କେନ୍ ତିଆର କରିଥିଲେ ବିଶ୍ୱକର୍ମା ଘର? ଆଗୋ ବ୍ରହ୍ମ ବୈକୁଣ୍ଠ, ଆଗୋ ବ୍ରହ୍ମ ବୈକୁଣ୍ଠ ଯେ ଏକ କରିଲେ ତିଆର ଗୋ, କରିଲେ ତିଆର। ଆଗୋ ପ୍ରଥମେ ଯେ, ପ୍ରଥମେ ବ୍ରହ୍ମ ବୈକୁଣ୍ଠ କରିଲେ ତିଆର ଗୋ, କରିଲେ ତିଆର। ବାବରେ, ସେ ଆର୍ ସେହି ସ୍ଥାନେ ରହିଲେ ଯେ ବ୍ରହ୍ମା ବେଦବର ଗୋ, ବ୍ରହ୍ମା ବେଦବର ରେ, ବ୍ରହ୍ମା ବେଦବର। ବାବରେ, ତ ସେ ବ୍ରହ୍ମା ପ୍ରଥମେ ତିଆର କରିଥିଲେ ବ୍ରହ୍ମ ବୈକୁଣ୍ଠ, ଆର୍ ସେ ବ୍ରହ୍ମ ବୈକୁଣ୍ଠରେ ବ୍ରହ୍ମା ରହିଥିଲେ ମର୍ଦ୍ଦନ। ବୁଝିପାରୁଛ? ତାଙ୍କ ଆଜ୍ଞା ଯେତ୍କି ପଚରିଥିଲେ ଆମେ ହେତ୍କି କହିଦେଲା। ତାପରେ ଆର୍ ଗୁଟେ ଆଜ୍ଞା ପଚରିଛନ୍ କାଣା? ହେଁ? ଆର୍ ଗୁଟେ ଆଜ୍ଞା ପଚରିଛନ୍ କଦମ୍ବ ବୃକ୍ଷ। ହେଁ? ଇ କଦମ୍ବ ବୃକ୍ଷ କେନ୍ତା କରି ଜନ୍ମ ହେଲା, ସେଟା ଟିକେ କହ ବୋଲଛନ୍। ସେଟା ବି କହୁଛେଁ, ତାପରେ ଦୂତୀକେ ଫେର୍ ଆର୍ ଗୁଟେ ପ୍ରଶ୍ନ କରମି। ବାବରେ, କଦମ୍ବ ବୃକ୍ଷ କେନ୍ତା କରି ଜନ୍ମ ହେଲା? ଏ କୃଷ୍ଣ ବୋଲନ୍ତି ଶୁଣ ଦେଇ ମନ। ଆଗୋ କୃଷ୍ଣ ବୋଲନ୍ତି ଗୋ ଶୁଣ ଦୂତୀ ସହି, କଦମ୍ବ ବୃକ୍ଷ ଜନ୍ମ କଥା ଦେବି ବତାଇ। ବାବରେ, କାଣା ହେଇ ଜାନିଛ ତା? ଆଗୋ କଳ୍ପତରୁ ବୋଲିଣ ମୁନିବର, ଆର୍ କଳ୍ପେ ପରିଯନ୍ତେ ଆୟୁଷ ତାର ଯେ, ମନେ ତାହାର ଭାବିଲା, ବାବରେ ମନେ ତାହାର ଭାବିଲା, ଆର୍ ତପ ସାଧି ମୁହିଁ ଓ ଇନ୍ଦ୍ରପୁରେ ଯାଏ। ମୁଇଁ କାଁ ବଏଲା? ତପସ୍ୟା କରମି, ଆର୍ ଇନ୍ଦ୍ରପୁରକେ ଯାଇକରି ମୁଇଁ ଇନ୍ଦ୍ର ହେମି ବୋଲି ଚିନ୍ତା କଲା କଳ୍ପତରୁ ଋଷି। ବାବରେ, ଆର୍ ତପ ସାଧି ମୁହିଁ ଓ ଇନ୍ଦ୍ରପୁରେ ଯାଏ। ଆର୍ ଇନ୍ଦ୍ର ହୋଇ ବିଭୋଇଲା ହୋ ସୁଜନ, ଇନ୍ଦ୍ର ହୋଇ ବିଭୋଇଲା। ଇନ୍ଦ୍ର ହୋଇ ବିଭୋଇଲା ହୋ ସୁଜନ, ଇନ୍ଦ୍ର ହୋଇ ବିଭୋଇଲା। ବାବରେ, କଳ୍ପତରୁ ଋଷି ଚିନ୍ତା କଲା, ତାଙ୍କର କଳ୍ପେ ପର୍ଯ୍ୟନ୍ତ ଆୟୁଷ ଥିଲା, ଯେ ଏତେ ଆୟୁଷ ମୁଇଁ କାଁ କରମି, କଠୋର ତପସ୍ୟା କରମି, ଆର୍ ଇନ୍ଦ୍ରପୁର ଯାଇକରି ମୁଇଁ ଇନ୍ଦ୍ର ହେମି ବୋଲିକରି ଚିନ୍ତା କଲା କଳ୍ପତରୁ ଋଷି। ତାପରେ କାଣା କଲା? ଆଗୋ ଏତେ ଭାବି ମୁନି ଗୋ ବିଚାର କଲେ, ଯମୁନା ତଟରେ ଯାଇ ମିଳିଲେ, ଏକାନ୍ତ ମନେ ଆରମ୍ଭିଲେ ତପ, ଆର୍ ତପ ବଳରୁ କମ୍ପିଲା ଜଗତ ଯେ ଇନ୍ଦ୍ର ସହି ନ ପାରିଲେ। ବାବରେ, କି ବୁଦ୍ଧି କରିବି ମନେ ମନେ ଭାବି, ବାବରେ କି ବୁଦ୍ଧି କରିବି ହୋ ମନେ ମନେ ଭାବି, ଆର୍ ବୈକୁଣ୍ଠପୁରକୁ ଗଲେ ଗୋ ସଜନୀ, ବିଷ୍ଣୁକୁ ସବୁ କହିଲେ। ବୈକୁଣ୍ଠପୁରକୁ ଗଲେ ଗୋ ସଜନୀ, ବୈକୁଣ୍ଠପୁରକୁ ଗଲେ। ବାବୁ, ତ ଇନ୍ଦ୍ର ଭାଲେଣି ପଡ଼ିଗଲେ, ହେଁ, ଯେ କଳ୍ପତରୁ ଏନ୍ତା ବତରେ ତପସ୍ୟା କରୁଛେ ଯେ ମୋର୍ ଇନ୍ଦ୍ର ପଦ ଛଡ଼େଇ ଯିବା ବଇଲେ ଇନ୍ଦ୍ର, ଆର୍ କାଁ କଲେ? ବିଷ୍ଣୁଙ୍କ ପାଖକେ ପଲେଇ ଗଲେ, ବୈକୁଣ୍ଠପୁରକେ ଗଲେ। ଆର୍ ବୈକୁଣ୍ଠରେ ବିଷ୍ଣୁ କାଁ ବୋଇଲେ? ନିଦା ବିଷ୍ଣୁଙ୍କୁ କହିଲେ ବଚନ, କଳ୍ପତରୁ ତପ କରୁଛି ଜାଣ। ଇନ୍ଦ୍ର ପଦକୁ ସେ ହେବ ଭାଜନ, ଏହା ଭାବି ଅଛି ତାଙ୍କରି ମନ ଯେ କି ବୁଦ୍ଧି କରିବି ମୁଇଁ। ଆର୍ ଫାଟିଲା କପାଳ ଆହେ ଚକ୍ରଧର, ଦୀନବନ୍ଧୁ, ଦୀନବନ୍ଧୁ ହୋ ଉଦ୍ଧରି ଧର ଗୋସାଇଁ। ଦୀନବନ୍ଧୁ, ଦୀନବନ୍ଧୁ ହୋ ଉଦ୍ଧରି ଧର ଗୋସାଇଁ। ବାବୁରେ, ତ ଯେତେବେଲେ ଇନ୍ଦ୍ରପୁରକେ ଯାଇକିରି, ବିଷ୍ଣୁପୁରକେ ଯାଇକିରି ଇନ୍ଦ୍ର କହିଲେ, ପ୍ରଭୁ, ସେ ଏନ୍ତା ବତରେ ତପସ୍ୟା କରୁଛେ ଯେ ସେ କଳ୍ପତରୁ ମୋର ଇନ୍ଦ୍ରପଦ ଛଡ଼େଇ ନେଇ ଯିବା, ହରି ତମେ ଏଥିରେ ରକ୍ଷା କର ବୋଇଲେ। ତାପରେ କାଁ ବୋଇଲେ ଭଗବାନ? ନିଦା ବିଷ୍ଣୁ ତାଙ୍କୁ କହିଲେ ବଚନ, ଏଥିପାଇଁ ଇନ୍ଦ୍ରରେ ନ ଭାଳ ମନ। ଏକ ବର୍ଷ ଆୟୁଷ ତାର ହେବ, ଏକ ବର୍ଷ ଆୟୁଷ ତାର ହେବ, ଆର୍ ପ୍ରାଣ ଛାଡ଼ି ଯମପୁରକୁ ଯିବ ଯେ ବାବୁରେ ଶବଟି ପଡ଼ି ରହିବ। ଆର୍ ହୁଙ୍କା ଉଠି ତହିଁ ଓ ତା ଉପରେ ଯାଇ, ଆର୍ ବୃକ୍ଷ ଆଙ୍କୁରି ଉଠିବ ହୋ ସୁଜନ, ବୃକ୍ଷ ଆଙ୍କୁରି ଉଠିବ, ବୃକ୍ଷ ଆଙ୍କୁରି ଉଠିବ ଇନ୍ଦ୍ର ରାଜା, ବୃକ୍ଷ ଆଙ୍କୁରି ଉଠିବ। ବାବୁରେ, ନିଦା ବିଷ୍ଣୁ କାଁ ବୋଇଲେ? କାଁ ବୋଇଲେ? ଆରେ ଇନ୍ଦ୍ର, ଇଥିଲାଗି ତୁଇ ଚିନ୍ତା ନାଇଁ କର। ହେତାର ଯେନ୍ କଳ୍ପେ ପର୍ଯ୍ୟନ୍ତ ଆୟୁଷ ଅଛେ କଳ୍ପତରୁ ଋଷିର, ହେଥିଲାଗି ଗର୍ବ ଦେଖଉଛେ। ବାବୁରେ, ଯେନ୍ ଗର୍ବ ଦେଖଉଛେ, ହେତାର ଗର୍ବ ନାଇଁ ରହେ। ଯିଏ ଗର୍ବ କଲା ସେ ଖର୍ବ ହେଇଯାସି। ଆଜି କଳ୍ପତରୁ ଋଷି ଖର୍ବ ହେଇଯିବେ। ଯେନ୍ କଳ୍ପେ ପର୍ଯ୍ୟନ୍ତ ଯେନ୍ ଆୟୁଷ ଅଛେ, ତାର ଏକ ବର୍ଷ ଆୟୁଷ ତାର ହେବ। ପ୍ରାଣ ଛାଡ଼ି ଯମପୁରକୁ ଯିବ ଯେ ଶବଟି ପଡ଼ି ରହିବ। ଆର୍ ସେ ଶବରେ କାଁ ହେବା? ତାର ମୃତ୍ୟୁପିଣ୍ଡରେ କାଁ ହେବା? ଗୁଟେ ବୃକ୍ଷ ଆଙ୍କୁରି ଉଠବା ବୋଇଲେ। ସେ ବୃକ୍ଷ କାଣା? ଆଗୋ କଦମ୍ବ ବୃକ୍ଷ ହେବ ତାର ନାମ, ଆର୍ ତହିଁରେ ମୁହିଁ କରିବି ବିଶ୍ରାମ। ଊର୍ଦ୍ଧ୍ୱକୁ 100 ଫୁଟ ଯେ ହୋଇବ, ଆର୍ ଗୋଲାଇ 50 ଫୁଟ ଜାଣିବ ଯେ ବାହି ଚାରି କୋଟି ଜାଣ। ଆର୍ ପତ୍ର ସହସ୍ର କୋଟି ଗୋ ପ୍ରମାଣ ରହିଛି, ଆଗୋ ପତ୍ର ସହସ୍ର କୋଟି ଗୋ ପ୍ରମାଣ ରହିଛି। ଶୁଣ ଏଥୁ ଅନ୍ତେ ପୁଣ ଗୋ ସଜନୀ, ଶୁଣ ଏଥୁ ଅନ୍ତେ ପୁଣ, ଶୁଣ ଏଥୁ ଅନ୍ତେ ପୁଣ ହୋ ସୁଜନ, ଶୁଣ ଏଥୁ ଅନ୍ତେ ପୁଣ। ବାବୁରେ, ଋଷି ହୋଇ ଇନ୍ଦ୍ର ପଦ ପାଞ୍ଚିଲା, ତେଣୁ କରି ଆୟୁଷ ତାର କଟିଗଲା। ବାବୁରେ, ଦଣ୍ଡେ ନିମିଷେ ଥିଲେ ପ୍ରାଣ ନେଇ ନ ପାରେ ତାକୁ ଯମ। ହେଲେ ବାବୁରେ, ଯିଏ ଋଷି ହେବା ଲୋକଟେ, ସେ ଯଦି ଇନ୍ଦ୍ର ପଦ ପାଞ୍ଚିଲା ବଏଲେ ମୋର ସଂସାର କେନ୍ତା କରି ବଞ୍ଚବା ବଏଲେ ଭଗବାନ ଏଣୁକରି ତାର ଆୟୁଷଟା କାଟିଦେଲେ ମୋର ଧନ। ବୁଝି ପାରୁଛ? ଆଗୋ ଋଷି ହୋଇ ଇନ୍ଦ୍ର ପଦ ପାଞ୍ଚିଲା, ତେଣୁ କରି ଆୟୁଷ କଟିଗଲା। ଯେ ବୃକ୍ଷ ହୋଇ ନ ରହିଲା, ବାବୁରେ, ବୃକ୍ଷ ହୋଇ ନ ରହିଲା। ଆଗୋ, ଆଗୋ କଦମ୍ବ ଜନ୍ମ କଥା ବୁଝାଇ କହିଲି, ଆଗୋ କଦମ୍ବ ବୃକ୍ଷ କଥା ଗୋ ବୁଝାଇ କହିଲି। ଆଗୋ ଗୀତେ ଶ୍ରୀକୃଷ୍ଣ ଲେଖିଲା ଗୋ ସଜନୀ, ଗୀତେ ଶ୍ରୀକୃଷ୍ଣ ଲେଖିଲା, ଗୀତେ ଶ୍ରୀକୃଷ୍ଣ ଲେଖିଲା ଗୋ ସଜନୀ, ଗୀତେ ଶ୍ରୀକୃଷ୍ଣ ଲେଖିଲା। ବାବୁରେ, ଆଜ୍ଞାମାନଙ୍କର ଉତ୍ତର ଯାହା ଯାହା ଜାଣିଥିଲି, ମୁଇଁ ତ ବୁଝେଇ ଦେଇଛେଁ।